မင်္ဂလာပါ။ DMG အပတ်စဉ် သတင်းရုပ်သံထုတ်လွှင့်မှု အစီအစဉ်ကနေ ကြိုဆိုပါတယ်။ ရခိုင်ပြည်အတွင်းမှာ ဖြစ်ပျက်နေ အဖြစ်အပျက်တွေနဲ့ တိုင်းရင်းသားလူမျိုးစုတို့ရဲ့ အသံကို DMG သတင်းဌာနကနေ ရခိုင်ဘာသာစကားနဲ့ ထင်ဟပ်တင်ဆက်ပေးထားလေ့ ဖြစ်ပါတယ်။ အေတစ်ပတ် တင်ဆက်ပေးလောက်ဖို့ သတင်းတိကတော့ ရခိုင်မှာ လူမျိုးဘာသာမရွေး စစ်ဘေးရှောင်စခန်းက အရှိတိ အခမဲ့ပညာသင်ကြားပေးနိုင်ဖို့အတွက် လောင်းရောင်ခေ ဖောင်ဒေးရှင်းက ကြိုးပမ်းနေပါတယ်။ စစ်မှုထမ်းဖို့ အကျုံးဝင်ရေ လူငယ်တိကို ရခိုင်ပြည်ပထွက်ခွာခွင့် AA က ပိတ်ပင်လိုက်ပါတယ်။ သက်ဆိုးရှည်လာတဲ့ အရေပြားရောဂါအကြောင်းကိုလည်း တင်ဆက်ပေးလောက်ဖို့ ဖြစ်ပါတယ်။ ရခိုင်မှာ လူမျိုးဘာသာမရွေး စစ်ဘေးရှောင်စခန်းက အရှိတိ အခမဲ့ပညာသင်ကြားပေးနိုင်ဖို့အတွက် လောင်းရောင်ခေ ဖောင်ဒေးရှင်းက ကြိုးပမ်းနေပါတယ်။ ရခိုင်မှာ လူမျိုးဘာသာမရွေး စစ်ဘေးရှောင်အရှိတိကို အခမဲ့ပညာသင်ကြားပေးနိုင်ဖို့အတွက် လောင်းရောင်ခေ ဖောင်ဒေးရှင်းက ကြိုးပမ်းနေကေလေ့ အခုနှစ်မှာ ကျောင်းတိုးချဲ့ဖွင့်လှစ်ဖို့ ငွေကြေးနဲ့ အခြားအကူအညီတိ လိုအပ်နေတယ်လို့ ကျောင်းတာဝန်ရှိလူတိဘက်က သိရပါတယ်။ လောင်းရောင်ခေ ဖောင်ဒေးရှင်းစွာ ပြီးခဲ့တဲ့နှစ်က စာသင်ကျောင်း ခုနှစ်ကျောင်း ကျောင်းသားကျောင်းသူ 1200 ကျော်ကို စေတနာ့ဝန်ထမ်း ဆရာဆရာမ 150 ကျော်နဲ့ ပညာသင်ကြားပေးခဲ့စွာပါ။ ယခုနှစ်မှာ ကျောင်းနှစ်ကျောင်း ထပ်တိုးပြီးကေ ကျောင်းသားကျောင်းသူ 1500 အထိ လက်ခံလောက်ဖို့ ဖြစ်ပြီးကေ ယင်းထဲမှာ ရခိုင်၊ ခမီ၊ မရမာ ကျောင်းသားကျောင်းသူ 700၊ မြိုကျောင်းသားကျောင်းသူ 400 နဲ့ မွတ်စလင်ကျောင်းသားကျောင်းသူ 400 တို့ စာရင်းကို ကောက်ယူထားပြီး ဖြစ်ပါတယ်။ ပြီးခဲ့တဲ့နှစ်က ရခိုင်၊ မြို၊ ခမီ ကျောင်းသားကျောင်းသူလောက်ကိုသာ ကျောင်းလက်ခံသင်ကြားပေးခဲ့ပြီးကေ အခုနှစ်မှာ မွတ်စလင်ကျောင်းသားကျောင်းသူတိကိုပါ လက်ခံပညာသင်ကြားပေးလောက်ဖို့စွာလေ့ ဖြစ်ပါတယ်။ ဒီကမ်ပိန်းနာမည်က ပညာအလှူ ဝိုင်းဝန်းကူပါ။ ဒီကမ်ပိန်းတားဂတ်က သိန်း 1500 ပါ။ ကမ်ပိန်းရည်ရွယ်ချက်က တခါ ဒီပုဏ္ဏားကျွန်းမြို့နယ်ထဲမှာ အနယ်နယ်အရပ်ရပ်က စစ်ဘေးရှောင်လာခဲ့တဲ့ စစ်ဘေးရှောင် အာရက္ခကျောင်းသူကျောင်းသား 1500 ကို နေရာကိုးခုမှာ ပညာအခမဲ့သင်ပေးလောက်ဖို့ နီပနာ အစီအစဉ်ပါ။ ဒီပညာသင်ကြားခွင့်ရဖို့ ကျောင်းသူကျောင်းသားတိထဲမှာ မြို၊ မရမာ၊ ခမီ၊ မွတ်စလင်၊ ရခိုင်တို့ နီပနာ ပါခဲ့ပါဖို့။ ကျောင်းသားကျောင်းသူ 1500 ပညာသင်ကြားနိုင်ရေးအတွက် အလှူငွေရရှိဖို့ ပညာအလှူ ဝိုင်းဝန်းကူ နာမည်နဲ့ မေလ 14 ရက်နေ့ကနေ စတင်ပြီးကေ ဇူလိုင်လ 14 ရက်နေ့အထိ 2 လတာ ပြုလုပ်နေစွာပါ။ စစ်ဘေးရှောင်အရှိတိ ပညာရေးကဏ္ဍအပြင် ကျန်းမာရေး၊ လူမှုဖူလုံရေးကဏ္ဍတိကိုလည်း ဖြည့်ဆည်းပေးနိုင်ဖို့အတွက် ဖြစ်တယ်လို့ ကိုပြည့်ဖြိုးက ဆိုပါတယ်။ ယင်းအပြင် ပြီးခဲ့တဲ့နှစ်က စေတနာ့ဝန်ထမ်း ဆရာဆရာမတိကို ငွေကြေးထောက်ပံ့ပေးနိုင်စွာ မရှိခဲ့ကေလေ့ အခုနှစ်မှာတော့ ဆရာဆရာမ တစ်ယောက်ချင်းစီကို တစ်လ ငွေကျပ် 5000 စီ ထောက်ပံ့ပေးလောက်ဖို့လို့ သိရပါတယ်။ လောင်းရောင်ခေ ဖောင်ဒေးရှင်းကို 2018 ခုနှစ်က စတင်တည်ထောင်ခဲ့ပြီးကေ အခမဲ့ပညာရေးစနစ်ကို 2024 ဩဂုတ်လအတွင်းက စတင်ခဲ့စွာပါ။ အခုပိုင်းကာလမှာ လောင်းရောင်ခေ ဖောင်ဒေးရှင်းက လိုအပ်နေတဲ့ ကွက်လပ်တိကို ဖြည့်ဆည်းပေးနေစွာကြောင့် ယင်းဒေသနေ စစ်ဘေးရှောင်အရှိတိအတွက် ကောင်းကောင်းမွန်မွန် ပညာသင်ကြားခွင့် ရရှိခဲ့တယ်လို့ ကျောင်းသားမိဘတိက ပြောခဲ့ပါတယ်။ အိမ်မှာ အိမ်အတွက်တော့ အခက်အခဲတော့ ရှိနေတယ်။ အရှိတိ ငွေတိက မစားဘူး၊ အရှိတိ မလုံလောက်။ နာဘယ်စာတိတော့ ရှိနေ။ ဖောင်ဒေးရှင်းက ပေးတယ်။ ကိုမ သားသမီးရှိတိ မသင်ပေးနိုင်ဖို့အတွက်ကို အိမ်မှာ တရားစွာ အဆင်ပြေလာက အားပါတယ်၊ ဝမ်းသာတယ်။ ရခိုင်မှာ မြို့သိမ်းတိုက်ပွဲ စတင်ဖြစ်ပွားခဲ့တဲ့ 2023 ခုနှစ်က စတင်လို့ အခြေခံပညာ စာသင်ကျောင်းတိကို ပိတ်ထားခဲ့ရပြီးကေ လေကြောင်းအန္တရာယ်ကြောင့်လည်း ကျောင်းတိ ပိတ်ထားဆဲ ဖြစ်ပါတယ်။ ပြီးခဲ့တဲ့ ပညာသင်နှစ်မှာ ကိုယ်ထူကိုယ်ထစနစ်နဲ့ ပညာသင်ကြားရေးကို အာရက္ခတပ်တော်က ပြုလုပ်ခဲ့ပြီးကေ အခုနှစ် 2025-2026 ပညာသင်နှစ်မှာ ပညာရေးစနစ် ကောင်းမွန်စွာ လည်ပတ်နိုင်ဖို့အတွက် ပြင်ဆင်မှုတိ ပြုလုပ်နေခဲ့ပါတယ်။ စစ်မှုထမ်းဖို့ အကျုံးဝင်ရေ လူငယ်တိကို ရခိုင်ပြည်ပထွက်ခွာခွင့် AA က ပိတ်ပင်လိုက်ပါတယ်။ ရခိုင်ပြည်အတွင်းမှာ မပြီးပြတ်သေးတဲ့ တိုက်ပွဲတိကို အကန့်အသတ်နဲ့ ဆောင်ရွက်နေရချိန်မှာ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် NDAA နဲ့ စစ်မှုထမ်းဖို့ အကျုံးဝင်ရေ လူငယ်တိကို ရခိုင်ပြည်ပြင်ပ ထွက်ခွာခွင့်မပြုဘဲ စစ်ရေးတင်းနေတဲ့အချိန်ထိ တားမြစ်လိုက်တယ်လို့ အာရက္ခတပ်တော် AA က မေလ 22 ရက်နေ့မှာ ထုတ်ပြန်လိုက်ပါတယ်။ လူငယ်တိ ရခိုင်ပြည်ပြင်ပ ထွက်ခွာမှုကို AA က အချက်လေးချက်နဲ့ တားမြစ်ထားစွာ ဖြစ်ပါတယ်။ ယင်းအချက်တိစွာ ကျိုးကြောင်းဆီလျော်မှုမရှိရန် အကြောင်းပြချက်နဲ့ ရခိုင်ပြည်က ထွက်ခွာလိုသူတိကို အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက်နဲ့ စစ်မှုထမ်းဖို့ အကျုံးဝင်ပြီးကေ စစ်မှုမထမ်းလိုစွာကြောင့် ထွက်ပြေးလူတိကို လွတ်လပ်ခွင့်ပိတ်ပင်တာ စစ်ရေးအခြေအနေတစ်ခုကို ရောက်ရှိတဲ့အချိန်ထိ တားမြစ်ထားပါတယ်။ အာရက္ခပြည်သူ့ကျန်းမာရေးဌာနက ကုသမှုမပေးနိုင်၍ ပြင်းထန်ရောဂါရှိရေ လူနာတိ အသက်အန္တရာယ် စိုးရိမ်ရရေ လူနာတိကလွဲလို့ နေရပ်စွန့်ခွာလိုသူတိစော NDAP ပြဋ္ဌာန်းချက်အရ အမျိုးသားဆိုကေ အသက် 18 ကနေ 45 နှစ်အထိ၊ အမျိုးသမီးဆိုကေ အသက် 18 ကနေ 25 နှစ်အတွင်း လှလာခွင့်မပြုကြောင်းနန့် လက်ရှိတိုက်ပွဲကြောင့် ဖြစ်ပေါ်နေရေ အရေးပေါ်ကာလအထိ တားမြစ်ထားရေလို့ ဖော်ပြထားပါရေ။ ယင်းအပြင် ရခိုင်ပြည်အတွင်းက နေရပ်စွန့်ခွာလူတိကို ကုန်းလမ်းရေလမ်းကြောင်းကနေပြီးကေ အခကြေးငွေ ဖက်သာယူပြီးကေ သယ်ယူပို့ဆောင်ပေးရေ လူတိကိုလည်း တားမြစ်ပြီးကေ လိုက်နာမှုမရှိဘဲနန့် ဆက်လုပ်ကေ တည်ဆဲဥပဒေနန့် အရေးယူဖို့လို့ ဖော်ပြထားပါရေ။ စားသောက်ကုန်ရောင်းဝယ်ရေ ကုန်သည်တိ၊ နွားကုန်သည်တိအနေနန့်လည်း လှလာရေအချိန်မှာ လူပိုတိခေါ်ဆောင်လာစော ဖက်သာယူပြီးကေ လူကယ်ရီပို့ဆောင်စာတိ စရေအချက်တိကို မလုပ်ဖို့ တားမြစ်ထားပါရေ။ စစ်ကောင်စီက ရခိုင်မှတ်ပုံတင် ကိုင်ဆောင်ထားလူတိကို သူတို့ထိန်းချုပ်နေရာတိမှာ ရည်ရွယ်ချက်ရှိရှိ ဖမ်းဆီးငွေညှိစော၊ ပြန်ပေးဆွဲပိုင် ဖမ်းဆီးထိန်းသိမ်းစော၊ ပုဒ်မအမျိုးမျိုးနန့် မတရားသဖြင့် ထောင်ချစော၊ လူသတ်အလောင်းဖျောက်မှု အန္တရာယ်တွေကနေပြီးကေ ကင်းလွတ်စေဖို့အတွက် တားမြစ်စောလို့ AA က ထုတ်ပြန်ချက်မှာ ဖော်ပြထားပါရေ။ ယင်းအပြင် နည်းလမ်းမျိုးစုံနန့် ရခိုင်ပြည်ပြင်ပ ထွက်ခွာရေအချိန်မှာ မိုင်း၊ စစ်ကောင်စီတပ်သားစုဆောင်းမှု၊ စစ်ရေးဂယက်ရိုက်မလာစေဖို့နန့် အသက်အန္တရာယ်လုံခြုံရေးအတွက် ရည်ရွယ်စွာကြောင့် အခုပိုင် တားမြစ်ရစောလို့ AA က ပြောထားပါရေ။ AA ထိန်းချုပ်နယ်မြေတိမှာ ဖက်သာအဟောင်းပြဿနာ နေ့စဉ်နဲ့အမျှ ကြုံနေကြရပါတယ်။ အာရက္ခတပ်တော် AA ထိန်းချုပ်ထားရေ ဒေသတိမှာ ဟောင်းနွံ စုတ်ပြင်းနေ ဖက်သာတိ အသုံးမဝင်စွာ ဖက်သာ 50 တန်၊ 100 တန်၊ 200 တန်တိ အသုံးမဝင်စွာနန့် ယင်းစုတ်နေရေ ဖက်သာတိကို ထက်ဝက်ဈေးလျှော့ပြီးကေ ဝယ်ယူမှုတိ စရေ ဖက်သာပြဿနာတိ နေ့စဉ်နဲ့အမျှ ကြုံတွေ့နေကြရပါတယ်။ ဟောင်းနွံနေ ဖက်သာတိကို လက်ခံသုံးစွဲကြဖို့နန့် လက်မခံပါက အရေးယူဖို့လို့ AA က ဒေသန္တရအမိန့် ထုတ်ပြန်ထားကေလည်း မြေပြင်မှာတော့ခါ ထိရောက်မှုမရှိသည့်လို့ ဒေသခံတိက ပြောပါတယ်။ တစ်ဖက်မှာလည်း ငွေစက္ကူအဟောင်းတိကို ထက်ဝက်ဈေးလျှော့ပြီးကေ ဝယ်ယူနေရေအတွက်ကြောင့် ဈေးကွက်တစ်ခု ဖြစ်လာပါနန့် ပြည်သူတိမှာ နစ်နာမှုတိ ဖြစ်နေကြပါတယ်။ ယင်းဖက်သာကို ဝယ်ယူရေလူတိစွာ ပြည်မဖက်က ဘဏ်တိမှာ လာရောက်လဲလှယ်ပြီးကေ စီးပွားရေးလုပ်ငန်းတစ်ခုအဖြစ် လုပ်ကိုင်လာစွာလည်း ဖြစ်ပါတယ်။ ယင်းအတွက်ကြောင့် ဟောင်းနေ ဖက်သာတိအပြင် ဖက်သာအကွက်ရှင် ရှိရေလူတိမှာ နစ်နာမှုတိ ရှိနေကြစွာပါ။ ယင်းဖက်သာတိကို ပုဂ္ဂလိကစီးပွားရေးသမားတိ ဝယ်ယူစွာထက် ULA တာဝန်ရှိရေလူတိက တာဝန်ယူသိမ်းဆည်းပြီးကေ ပြည်သူတိကို အသစ်လှဲပေးသင့်ရေလို့ ထောက်ပြနေကြပါတယ်။ 2023 ခုနှစ် နိုဝင်ဘာလက စတင်ခဲ့ရေ ရခိုင်တိုက်ပွဲနောက်ပိုင်း ရခိုင်မြို့နယ်အများအပြားက ဘဏ်တိမှာ လည်ပတ်မှုမရှိရဘဲ ရပ်နားထားရစွာလည်း ဖြစ်ပါတယ်။ ယင်းအတွက်ကြောင့် ရခိုင်ဒေသကို ငွေသားအသစ်တိ မရောက်နိုင်ရေ အခြေအနေမှာ လက်ရှိဖက်သာတိကို အဆင်ပြေအောင် အားလုံးအသုံးပြုသင့်ရေလို့လည်း ပြောဆိုမှုတိ ရှိနေကြပါတယ်။ ရခိုင်က ဘဏ်တိစွာ နောက် 3 နှစ်လောက်အထိ မလည်ပတ်နိုင်သေးရေအပြင် AA ကလည်း ဖက်သာပြဿနာတိကို မကြပ်မတ်နိုင်ကေ ပြည်သူတိ ဆက်တိုက်နစ်နာမှုတိ ဖြစ်လာပြီးကေ ဖက်သာစီးဆင်းမှုအပိုင်းနန့် လူမှုဘဝတိမှာ ဆိုးဝါးလာနိုင်ဖွယ်ရှိရေလို့ ရခိုင်ဘဏ်ဝန်ထမ်းအသိုင်းအဝိုင်းတိက သုံးသပ်နေကြပါတယ်။ ရခိုင်ကို စစ်ကောင်စီက ဗုံးကြဲနေကေလည်း စစ်သုံ့ပန်းတိကို AA က ဆက်တိုက်လွှတ်ပေးနေပါတယ်။ တကယ်ပို့မယ်ဆိုတဲ့အတွက်လည်း အားလုံးရဲ့ကိုယ်စား ကျမတို့အားလုံး ကျေးဇူးတင်ပါတယ်။ ကျမတို့ ဒီမှာ ထိန်းသိမ်းထားတဲ့ ကာလတစ်လျှောက်လုံးမှာ AA တပ်တော်ကနေပြီးတော့ ကျမတို့ မိသားစုဝင်တွေအားလုံးကို လူမှုရေး၊ စားဝတ်နေရေး၊ နောက်တစ်ခါ ကျန်းမာရေး အဲ့ဒါတွေကိုလည်း အစစအရာရာ လိုလေသေးမရှိအောင် ထောက်ပံ့ပေးခဲ့ပြီးတော့ သေချာဂရုစိုက်ပေးခဲ့တဲ့အတွက် မိသားစုဝင်တွေကိုယ်စား ကျမက အထူးပဲ ကျေးဇူးတင်တယ်လို့ ပြောကြားချင်ပါတယ်။ ရခိုင်မြို့သိမ်းတိုက်ပွဲအတွင်း ဖမ်းဆီးရမိရေ စစ်သုံ့ပန်းနန့် သုံ့ပန်းမိသားစုဝင်တိကို အာရက္ခတပ်တော် AA က အခုလအတွင်းမှာ ဆက်တိုက်လွှတ်ပေးလာနေစွာကို တွေ့ရပါတယ်။ မေလ 19 ရက်က မြောက်ဦးမြို့သိမ်းတိုက်ပွဲအတွင်း ဖမ်းဆီးရမိရေ စစ်သုံ့ပန်းမိသားစုဝင် 184 ယောက်ကို လွှတ်ပေးခဲ့ပါတယ်။ ယင်းနေ့မှာပင် မောင်တောတိုက်ပွဲအတွင်း AA ဘက်ကို အလင်းဝင်ခဲ့ရေ စစ်ကောင်စီတပ်သား 32 ယောက်ကို လွတ်ငြိမ်းခွင့်ပေးပြီးကေ အိမ်ပြန်လမ်းစရိတ်အဖြစ် တစ်ယောက်ကို ဖက်သာ 3 သိန်းစီ ထောက်ပံ့ခဲ့ရေလို့ သိရပါတယ်။ ယင်းပိုင်ပါရန် မေလ 18 ရက်ကလည်း ဘူးသီးတောင်မြို့သိမ်းတိုက်ပွဲ တစ်နှစ်ပြည့် အထိမ်းအမှတ်အဖြစ် စစ်သုံ့ပန်းမိသားစုဝင် 314 ယောက်ကို လွှတ်ပေးခဲ့ပါတယ်။ ပြီးခဲ့ရေ မေလ 16 ရက်နန့် ဧပြီ 13 ရက်ကလည်း မင်းပြားမြို့သိမ်းတိုက်ပွဲအတွင်း ဖမ်းဆီးရမိရေ စစ်သုံ့ပန်းမိသားစုဝင် 400 နီးပါးကို AA က လွှတ်ပေးခဲ့ပါတယ်။ ရခိုင်မှာ စစ်ကောင်စီ လေကြောင်းတိုက်ခိုက်မှုတိကြောင့် အရှေ့တိအပါအဝင် အစုလိုက်အပြုံလိုက် သေဆုံးမှုတိ ရှိနေပြီးသားကေ AA ဘက်က တော့ခါ စစ်သုံ့ပန်းတိကို အသုတ်လိုက်ခွဲလို့ လွှတ်ပေးနေပါတယ်။ AA က စစ်သုံ့ပန်းတိကို လွှတ်ပေးနေစွာရေ လူသားချင်းစာနာမှုကို အလေးထားကြောင်း ပြသနေစွာ ဖြစ်တယ်လို့ စစ်ရေးနိုင်ငံရေး အကဲခတ်သူတိက ရှုမြင်ကြပါတယ်။ DMG က ပြုစုထားရေ အချက်အလက်အရ လက်ရှိမှာ အာရက္ခတပ်တော် လွှတ်ပေးခဲ့ရေ စစ်သုံ့ပန်းနန့် မိသားစုဝင် 1284 ယောက်ထိ ရှိလာနေစွာ ဖြစ်ပါတယ်။ သက်ဆို့ရေလာရေ အရီဘရောဂါအကြောင်းကိုလည်း တောင်းဆက်ပီးလောဖို့ ဖိတ်ပါတယ်။ ရခိုင်ပြည်တွင်းက စစ်ဘေးရှောင်တိကို စိတ်ဒုက္ခ ပီးနေရေအထဲမှာ အရီဘရောဂါလည်း တစ်ခုအပါအဝင် ဖြစ်ပါတယ်။ စစ်ဘေးရှောင်စခန်း အများအပြားမှာ အရှေ့တိ လူကြီးမရွေး အရီဘရောဂါ ဖြစ်ပွားမှုကို ခံစားနေရစွာ လပေါင်းများစွာ ကြာမြင့်လာခဲ့ရ ဖြစ်ပါတယ်။ အသက် 17 နှစ်အရွယ် မောင်ဦးသန်းဌေးတစ်ယောက် ခန္ဓာကိုယ်က ရရေအနာတိကြောင့် စိတ်ကသိကအောက် ဖြစ်နေစွာ 4 လလောက်အထိ ကြာမြင့်ခဲ့ရ ဖြစ်ပါတယ်။ ပြီးခဲ့တဲ့ 2024 ခုနှစ် ဒီဇင်ဘာလက စပနာ ခန္ဓာကိုယ်မှာ စတင်ပေါ်ပေါက်လာတဲ့ အနာတိကို ဆေးဝါးမျိုးစုံနဲ့ ကုသခဲ့ကလေ့ ဒီကနေ့အထိ ပျောက်ကင်းစွာ မရှိသေးပါ။ အသီးခြေက စဖြစ်ပါတယ်။ တစ်ဆက်ဆက် ပွားလာပါတယ်။ 4 လလောက်တော့ ရှိပါတယ်။ ဆေးလည်း သောက်ပါတယ်။ ဆေးလည်း ထိုးဖြစ်ပါတယ်။ လည်း မကောင်းပါ။ မသန့်ရှင်းတဲ့ ပြီးတော့ တိုက်ပွဲအခြေအနေမှာ ယင်းခိုးတိ ပါတိလည်း ကောက်ထောင်။ ရခိုင်မှာ 2023 ခုနှစ် နိုဝင်ဘာလက စပြီးကေ စစ်ကောင်စီနဲ့ အာရက္ခတပ်တော်တို့ကြား တကျော့ပြန် တိုက်ပွဲ ပြင်းထန်ခဲ့ပါတယ်။ 2024 ခုနှစ် နှစ်ဆန်းပိုင်းမှာတော့ခါ စစ်ဘေးရှောင်တိမှာ အရီဘရောဂါ ဖြစ်ပွားလာပြီးကေ လက်ရှိအချိန်ထိ ပျောက်ကင်းလာစွာ မရှိသေး ဖြစ်ပါတယ်။ ပန်းနီလာ စစ်ဘေးရှောင်စခန်းမှာ ခိုလှုံနေရေ ဦးအောင်စိန်ကျော်မှာလည်း အရီဘရောဂါ ခံစားနေရစွာ 6 လကျော် ကြာလာရလို့ ပြောပါတယ်။ လက်ရှိ စစ်ဘေးရှောင်တိ ဖြစ်ပွားနေရေ အရီဘရောဂါစွာ အရီဘရောပေါ်မှာ အဖုအထစ်တိ ဖြစ်စွာ အနီဇာတိ ပေါ်ဇာတိ အများ ဖြစ်ပါတယ်။ ရခိုင်ပြည်တွင်းက ပုဏ္ဏားကျွန်း၊ သံတွဲ၊ တောင်ကုတ်၊ ဂွ၊ အမ်းနဲ့ မောင်တောမြို့နယ်က စစ်ဘေးရှောင်တိမှာ အရီဘရောဂါ ဖြစ်ပွားနေစွာတိ ရှိနေပါတယ်။ ဖြစ်သာ အခက်အခဲအပြင် စစ်ကောင်စီ၏ လမ်းခရီး ပိတ်ဆို့ထားမှု သက်ရောက်မှုတိကြောင့်လည်း စစ်ဘေးရှောင်တိမှာ အရီဘရောဂါကို ကုသဖို့ ပိုအခက်အခဲ ဖြစ်စေရေလို့ ပြောပါတယ်။ ပျောက်အောင်တော့ နေပြီးတော့ ဆရာဝန်နဲ့ ဆက်သွယ်ပြီးတော့ ကုသရပါဖို့၊ ဆေးပစ္စည်း ယူစေပြီး လုပ်ရပါဖို့၊ ဒီလိုဆိုတော့ ပျောက်ဖို့ ပျောက်ကင်းတော့ဖို့ ထားပါတယ်။ ကျွန်တော်အနေနဲ့တော့ ဆရာဝန်နဲ့ ဆက်သွယ်ပြီး နေပြီးတော့ ဆေးကုသချင်ပါတယ်။ အခုပိုင်း အရီဘရောဂါ ဖြစ်ပွားလာရေအပေါ် တိုက်ပွဲနောက်ဆက်တွဲ ယင်းဝဲကြောင့်လို့ ထင်ကြေးတိ ပီးခဲ့ရေပိုင် တချို့ကလည်း ရေမသန့်ရှင်းလို့ ဖြစ်စွာလို့ ထင်ကြေးတိ ပီးနေခဲ့ပါတယ်။ တချို့ကလည်း အာဟာရချို့တဲ့မှုကြောင့်လို့ ယူဆခဲ့ပါတယ်။ အရီဘရောဂါ ဖြစ်ပွားရရေ အကြောင်းရင်းတိထဲမှာ နေရောင်ခြည်နဲ့ ထိတွေ့မှုများစွာ၊ အစိုဓာတ်၊ ရေဓာတ် ခန်းခြောက်စွာ၊ နေထိုင်စားသောက်မှုပုံစံနဲ့ ပတ်ဝန်းကျင်က ထိတွေ့မိရေအရာတိ၊ ပတ်ဝန်းကျင် မသန့်ရှင်းမှုတိနဲ့ သက်ဆိုင်ရေလို့ ဆေးပညာကျွမ်းကျင်ရေလူတိက အသိပေးထားခဲ့ပါတယ်။ အခု လတ်တလော နေပြီးတော့ တိုင်းပြည်အခြေအနေအရ မငြိမ်သက်တဲ့ကာလမှာ စစ်ရှောင်ရတယ်ပေါ့။ စစ်ရှောင်တဲ့အခါ ဒီ ယင်းခိုးယင်းငွေ့တွေကြားမှာ နေပြီးတော့ ရှင်သန်ရတဲ့လူတွေ ရှိတယ်။ အဲ့ဒါမျိုးတွေကြောင့် ဖြစ်တယ်လို့တော့ ကျွန်တော်တို့ ယူဆတယ်ပေါ့။ နောက်ပြီးတော့လို့ရှိရင် ဒီ အရေပြားရောဂါတွေက ဒီ အာဟာရ လုံလောက်တဲ့ ပမာဏကို ကျွန်တော်တို့က ပြန်ပြီးတော့ မဖြည့်ဆည်းနိုင်ဘူးပေါ့။ ဒီ ပုံမှန် နေ့တိုင်း စားနေရတဲ့ အစာအာဟာရက ခန္ဓာကိုယ်မှာရှိတဲ့ ကယ်လိုရီတွေကို ဘယ်လောက်ဆို ဘယ်လောက်ပေါ့၊ အဲ့လို ထိန်းသိမ်းပေးနိုင်တဲ့ အခြေအနေမျိုးမှာ ဆိုလို့ရှိရင် လူတစ်ယောက်က နေမကောင်း အဲ့လို အရေပြားရောဂါတွေ ဖြစ်တယ်ဆိုလို့ရှိရင်တောင် သူကနေပြီးတော့ ပုံမှန် သိပ်မဖြစ်ဘူးပေါ့။ သိပ်မဖြစ်ဘူးပေါ့။ ဒီ အာဟာရချို့တဲ့တဲ့ ရောဂါလက္ခဏာတွေကြောင့်လည်း အဲ့လို ရောဂါတွေ ဖြစ်လာနိုင်ပါတယ်။ နောက်ပြီးတော့လို့ရှိရင် ဒီ ရေရှားတဲ့အတွက် ရေမသန့်ရှင်းတဲ့ ရေတွေကို သုံးရတဲ့အတွက်လည်း ဒီလို ရောဂါတွေ ဖြစ်နိုင်တယ်လို့တော့ ကျွန်တော်ကတော့ ထင်ပါတယ်ခင်ဗျ။ လက်ရှိ စစ်ဘေးရှောင်တိ ခံစားနေကြရရေ အရီဘရောဂါနဲ့ ပတ်သက်လို့ ဖြစ်နေရေ အကြောင်းရင်းတိ အများကြီး ရှိနေကလေ့ ဇာကြောင့်လဲ ဆိုစွာကိုတော့ခါ ဒီကနေ့အထိ တထစ်ချ ပြောဖို့ ခက်ခဲနေသေးပါတယ်။ လူဦးရေ ထူထပ်တဲ့ စစ်ဘေးရှောင်စခန်းတိမှာတော့ခါ ရောဂါကူးစက်ပြန့်ပွားမှု မြင့်တက်လာနေရေအတွက်ကြောင့် လက်ရှိ ဖြစ်ပွားနေရေ အရီဘရောဂါအပေါ် အလေးထား ဖြေရှင်းပေးဖို့ လိုအပ်နေပါတယ်။ အေတပတ် အကျွမ်းတို့ DMG သတင်းဌာနက တင်ဆက်တဲ့ ရုပ်သံအစီအစဉ်စွာ ဒီနက်မှာပဲ ပြီးဆုံးပါပြန်။ ကြည့်ရှုအားပေးခခဲ့တဲ့ မိတ်ဖက်ပရိသတ်အပေါင်းတို့ကိုလည်း ကျေးဇူးအထူးတင်ရှိပါတယ်။ နောက်ပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတိနဲ့တတူ ဒီအစီအစဉ်မှာ ပြန်လည်ဆုံတွေ့ခဲ့ပါမယ်။